ບິກແມັດປະຈຳສັບດາຂອງສຶກພຣີເມຍລີກ ຄູ່ລະຫວ່າງໄກ່ແດດທອງ ທອດແນມ ຮອດສະເປີ ເປີດບ້ານຕ້ອນຮັບການມາເຢືອນຂອງທັບປີສາດແດງ ແມນເຊສເຕີ ຢູໄນເຕັດ ກໍຈົບລົງໄປເປັນທີ່ຮຽບຮ້ອຍແລ້ວ. ໃນເກມນີ້ເລີ່ມເກມມາກໍເປັນທາງຝັ່ງທັບປີສາດແດງ ແມນເຊສເຕີ ຢູໄນເຕັດ ທີ່ພະຍາຍາມບຸກບີ້ຂະຢີ້ທາງຝັ່ງເຈົ້າຖິ່ນ. ພໍນາທີ 32 ທາງຝັ່ງທັບປີສາດແດງ ແມນເຊສເຕີ ຢູໄນເຕັດ ກໍໄດ້ເຮຈາກທາງຝັ່ງ ອາມັດ ເດຍໂລ ທີ່ເປີດບອນສຸດສວຍໃຫ້ທາງຝັ່ງ ເອັມບູໂມ ໂຂກເຂົ້າໄປ ທຳໃຫ້ທັບປີສາດແດງ ແມນເຊສເຕີ ຢູໄນເຕັດ ອອກນຳທາງຝັ່ງໄກ່ແດດທອງ ທອດແນມ ຮອດສະເປີ ດ້ວຍສະກໍ 1 ປະຕູຕໍ່ 0 ໃນນາທີ 32 ໂອ້ໂຫ ສຸດໆ ຈິງໆ. ຫຼັງຈາກນັ້ນທັງສອງທີມກໍທຳປະຕູເພີ່ມບໍ່ໄດ້ ທຳໃຫ້ຈົບລົງດ້ວຍທາງຝັ່ງທັບປີສາດແດງ ແມນເຊສເຕີ ຢູໄນເຕັດ ບຸກມານຳທາງຝັ່ງໄກ່ແດດທອງ ທອດແນມ ຮອດສະເປີ ດ້ວຍສະກໍ 1 ປະຕູຕໍ່ 0 ໃນ 45 ນາທີແລກ. ມາຕໍ່ໃນເຄິ່ງຫຼັງກໍເປັນທາງຝັ່ງເຈົ້າຖິ່ນທີ່ພະຍາຍາມບຸກບີ້ຂະຢີ້ທາງຝັ່ງທີມທີ່ມາເຢືອນ ຫວັງຈະທວງປະຕູຄືນ ແລະ ທ້າຍເກມທາງຝັ່ງເຈົ້າຖິ່ນກໍໄດ້ເຮຈາກທາງຝັ່ງ ແມັດເທວ ແຕວ ທີ່ຊັດເຂົ້າໄປ ທຳໃຫ້ທາງຝັ່ງໄກ່ແດດທອງ ທອດແນມ ຮອດສະເປີ ຕາມຕີສະເໝີທັບປີສາດແດງ ແມນເຊສເຕີ ຢູໄນເຕັດ ດ້ວຍສະກໍ 1 ປະຕູຕໍ່ 1 ໃນນາທີ 84 ໂອ້ໂຫ ສຸດໆ ຈິງໆ ແລະ ເຂົ້າຊ່ວງຕໍ່ເວລາບາດເຈັບ ກໍເປັນທາງຝັ່ງເຈົ້າຖິ່ນທີ່ໄດ້ເຮອີກຄັ້ງຈາກທາງຝັ່ງ ລິຊາດລິສັນ ໂຂກເຂົ້າໄປ ທຳໃຫ້ທາງຝັ່ງໄກ່ແດດທອງ ທອດແນມ ຮອດສະເປີ ພິກອອກນຳທາງຝັ່ງທັບປີສາດແດງ ແມນເຊສເຕີ ຢູໄນເຕັດ ດ້ວຍສະກໍ 2 ປະຕູຕໍ່ 1 ໃນນາທີ 90 ບວກ 1 ໂອ້ໂຫ ສຸດໆ ຈິງໆ ທາງຝັ່ງໄກ່ແດດທອງ ທອດແນມ ຮອດສະເປີ ຈາກຕາມຫຼັງກັບມາເປັນຜູ້ອອກນຳຈົນໄດ້. ຖັດມາອີກ 5 ນາທີ ທາງຝັ່ງທີມທີ່ມາເຢືອນຢ່າງທັບປີສາດແດງ ແມນເຊສເຕີ ຢູໄນເຕັດ ກໍໄດ້ເຮຈາກທາງຝັ່ງ ບຣູໂນ່ ເຟີນັນເດສ ແອັດຊິດໃຫ້ທາງຝັ່ງ ມັດທິວ ເດີລິກ ໂຂກເຂົ້າໄປ ທຳໃຫ້ທາງຝັ່ງທັບປີສາດແດງ ແມນເຊສເຕີ ຢູໄນເຕັດ ຕາມຕີສະເໝີທາງຝັ່ງໄກ່ແດດທອງ ທອດແນມ ຮອດສະເປີ ດ້ວຍສະກໍ 2 ປະຕູຕໍ່ 2 ໃນນາທີ 90 ບວກ 6 ໂອ້ໂຫ ສຸດໆ ຈິງໆ ທາງຝັ່ງທັບປີສາດແດງ ແມນເຊສເຕີ ຢູໄນເຕັດ ເໝືອນຈະຫຼັບ ແຕ່ກໍກັບມາໄດ້ໃນເກມນີ້. ຫຼັງຈາກນັ້ນທັງສອງທີມກໍທຳປະຕູເພີ່ມບໍ່ໄດ້ ທຳໃຫ້ຈົບລົງດ້ວຍຜົນສະເໝີກັນທີ່ 2 ປະຕູຕໍ່ 2 ທຳໃຫ້ແບ່ງແຕ້ມກັນໄປໃນບິກແມັດປະຈຳສັບດາທີ 11. ໂດຍສະຖິຕິຫຼັງເກມ ທາງຝັ່ງເຈົ້າຖິ່ນຢ່າງໄກ່ແດດທອງ ທອດແນມ ຮອດສະເປີ ໃນເກມນີ້ຄອງບອນໄປເຖິງ 55 ເປີເຊັນ, ສ່ວນທາງຝັ່ງທັບປີສາດແດງ ແມນເຊສເຕີ ຢູໄນເຕັດ ຄອງບອນໄປ 45 ເປີເຊັນ ແລະ ໃນເກມນີ້ທາງຝັ່ງເຈົ້າຖິ່ນຢ່າງໄກ່ແດດທອງ ທອດແນມ ຮອດສະເປີ ສ້າງໂອກາດຍິງເຖິງ 10 ຄັ້ງ ເຂົ້າກອບສີ່ຄັ້ງ ເປັນສອງປະຕູ. ສ່ວນທາງຝັ່ງທັບປີສາດແດງ ແມນເຊສເຕີ ຢູໄນເຕັດ ພວກເຂົາສ້າງໂອກາດຍິງຫ້າຄັ້ງ ເຂົ້າກອບສອງຄັ້ງ ເປັນສອງປະຕູ. ຫຼັງຈາກຈົບເກມນີ້ ທຳໃຫ້ທາງຝັ່ງໄກ່ແດດທອງ ທອດແນມ ຮອດສະເປີ ທະຍານຂຶ້ນລັ້ງອັນດັບທີສາມຂອງຕາຕະລາງສຶກພຣີເມຍລີກ ຫຼັງຈາກທີ່ແຂ່ງໄປແລ້ວ 11 ນັດ ຊະນະຫ້າ ສະເໝີສາມ ແພ້ສາມ ມີ 18 ຄະແນນ ມີລູກເສຍບວກຢູ່ເກົ້າ. ສ່ວນທາງຝັ່ງທັບປີສາດແດງ ແມນເຊສເຕີ ຢູໄນເຕັດ ລັ້ງຢູ່ໃນອັນດັບທີເຈັດຂອງຕາຕະລາງສຶກພຣີເມຍລີກ ແຂ່ງໄປແລ້ວ 11 ນັດ ຊະນະຫ້າ ສະເໝີສາມ ແພ້ສາມ ມີ 18 ຄະແນນ ມີລູກເສຍບວກຢູ່ໜຶ່ງ.